ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। ଆଜି କାର୍ତ୍ତିକ ମାସର ଶେଷ ସୋମବାର। ଆଜି ମୁଁ ସୋମବାର ସଂକଳ୍ପ କରୁଛି 12ମାସି ସୋମବାର କରିବା ପାଇଁ। ଆଉ ଏଠି ପୁରୋହିତ ଅଙ୍କଲ ଆସିଥିଲେ, ତ ଏଠି ଚା ପାଣି ସବୁ ଦେଲି ଆଉ କଥାବାର୍ତ୍ତା କରୁଛନ୍ତି ବାବା ମମିଙ୍କ ସାଙ୍ଗରେ। ତାପରେ ମୋର ସଂକଳ୍ପ ବିଧିଟା ହେବ, ପୂଜା। ତାପରେ ମନ୍ଦିର ଦର୍ଶନ କରିବାକୁ ଗଲି। ତ ଆପଣମାନେ ଭିଡ଼ିଓ ଦେଖନ୍ତୁ, ଏନ୍ଜୟ କରନ୍ତୁ। ତେଲୁଗୁରେ ନାକା, ଓଡ଼ିଆରେ ବିଲୁଆ। ବିଲୁଆ ଯାଆନ୍ତି ସେମାନେ ଘର ନାକା ସାହି ଆଉ। ସଂକଳ୍ପମହଂ ପୂଜ୍ୟାତେ। ଓମ୍ ନମ ଶ୍ରୀ ବିଷ୍ଣୁ ବିଷ୍ଣୁ ବିଷ୍ଣୁ। ଗଙ୍ଗେ ଯମୁନେ ଚୈବ ଗୋଦାବରୀ। କବାଟ ଛବା ସବୁ ଲିଭି ଯିବ। ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେ ସିନ୍ଧୁ ସନ୍ଧୁ କୁରୁ କୁରୁକ୍ଷେତ୍ର ବୟା ଗଙ୍ଗା ପ୍ରଭାସ ପୁଷ୍କରାଣୀ ଚ ଏତାନି ପୁଣ୍ୟ ତୀର୍ଥାନି। ଦେବୀ ଏତାନି ପୁଣ୍ୟ ତୀର୍ଥାନି ଚନ୍ଦ୍ରବାସ କର୍ମ ସଂକଳ୍ପ କାଳେ, ଚନ୍ଦ୍ରବାସ ଉପାସନା କର୍ମ ସଂକଳ୍ପ କାଳେ ଭବନ୍ତ୍ୟ। ଓମ୍ ନମ ଶ୍ରୀ ବିଷ୍ଣୁ ବିଷ୍ଣୁ ବିଷ୍ଣୁ। ଶୁକ୍ଳାମ୍ବରಂ ଧରಂ ବିଷ୍ଣୁ ଶଶିବର୍ଣ୍ଣಂ ଚତୁର୍ଭୁଜಂ ପ୍ରସନ୍नं ବଦनं ଧ୍ୟାୟି ସର୍ବବିଘ୍ନ ପ୍ରଶାନ୍ତೈ ସୁମତି ସକଳ କଲ୍ୟାଣಂ ଭାଜनं ଯତଦାୟତି ପୁରୁଷୋତ୍ତମଜ ନିତ୍ୟं ବ୍ରଜାମି ଶरणं ହରି। ଶଙ୍ଖଚକ୍ର ଗଦାପାଣି ଦ୍ୱାରକା ନୀଳିୟାଚ୍ୟୁତः ଗୋବିନ୍ଦ ପୁଣ୍ଡରୀକାକ୍ଷ ରକ୍ଷମାं ଶରଣାଗତ। ଓମ୍ ନମ ଶ୍ରୀ ବିଷ୍ଣୁ ବିଷ୍ଣୁ ବିଷ୍ଣୁ। ଅଦ୍ୟ ଇହ ପୁଣ୍ୟହନି ବିଶିଷ୍ଟ ଭୂପ୍ରଦେଶେ କାର୍ତ୍ତିକ ମାସି ଶୁକ୍ଳ ପକ୍ଷେ ଅଦ୍ୟ ଦଶମ୍ୟାୟାं ତିଥୋः ଚନ୍ଦ୍ରବାସରେ ଶତଭିଜନାମି ନକ୍ଷତ୍रे ତୁଳରାଶो ସ୍ଥିତି ଶ୍ରୀଭାସ୍କରେ କୁମ୍ଭରାଶो ସ୍ଥିତି ଚନ୍ଦ୍ରମସि ଏବଂ ଯଥାସ୍ଥାନାବସ୍ଥିତେଷୁ ହୋମାଦି ଗ୍ରହ ଯୋଗ ଲଗ୍ନ କରଣ ମୁହୂର୍ତ୍ତ କଂସକେଷୁ एवं विधि विशेषण विशिष्टायां पुण्यायां पुण्यतिथोः अस्य अमृतवेलायां वत्सगोत्रसमाः वत्सगोत्राङ्कस्य सदनपत्रेण चिन्मयदिव्यं तस्य ଚନ୍ଦ୍ରବାସ ଉପାସନା ଥିଲା ପର୍ଯ୍ୟନ୍ତ କରିବୁ। ହଁ, ଆଉ ଗୋଟେ ଅପସନ୍ ଅଛି, ଯଥାଶକ୍ତି ବୋଲେ ଇଚ୍ଛା ଅନୁସାରେ କରିବୁ, ଇଚ୍ଛା ଅନୁସାରେ ଛାଡ଼ିପାରିବୁ। କୋଉଟା? ହଁ, ଦେଖେ, ହଁ, ଚନ୍ଦ୍ରବାସ ଉପାସନା କର୍ମ ଯଥାଶକ୍ତି ସଂକଳ୍ପମହଂ କୁର୍ବିୟ। ଅସ୍ମन् ସଂକଳ୍ಪಿତେ କର୍ମणि ସିଦ୍ଧିରସ୍ତୁ। ଶୁଭಂ ଭବତୁ, ଶୁଭಂ ଭବତୁ, ଶୁଭಂ ପକା, ଶୁଭಂ ଭବତୁ। ଓಂ ଯଜ୍ଜାଗୃतो दूरमुदैति दैवं तदसुप्तस्य तथैवैति दूरङ्गमं दिशां ज्योतिरेकं तन्मे मनः शिवसङ्कलमस्तु। ରହିଲା। ଓମ୍ ନମ ଶ୍ରୀ ବିଷ୍ଣୁ ବିଷ୍ଣୁ ବିଷ୍ଣୁ। ଗଙ୍ଗେ ଯମୁନେ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେ ସିନ୍ଧନ୍ୟବଃ କୁରୁକ୍ଷେତ୍ର ଗୟା ଗଙ୍ଗା ପ୍ରଭାସ ପୁଷ୍କରାଣି ଚୈତାନି ପୁଣ୍ୟତୀର୍ଥାନି। ଚନ୍ଦ୍ରବାସ ଉପାସନା କର୍ମ କାଳେ ଅନ୍ନ ବସ୍ତ୍ରଦାନ ସଂକଳ୍ପ କାଳେ ଭବନ୍ତ। ନମ ଶ୍ରୀ ବିଷ୍ଣୁ ଇତ୍ୟାଦି ପ୍ରପଦ ପୁଣ୍ୟାୟାମ ମୃଦୁ କାର୍ତ୍ତିକ ମାସି ଶୁକ୍ଳ ପକ୍ଷୀ ଅଦ୍ୟ ଦଶମ୍ୟାୟାं ତିଥौ ଚନ୍ଦ୍ରବାସରି ଶତବିଶନାମିନି ନକ୍ଷତ୍ରୀ ତୁଳରାଶି ଭାସ୍କରୀ କୁମ୍ଭରାଶି ଚନ୍ଦ୍ରମସି ପୁଣ୍ୟାୟାं ପୁନତୁः ଭତ୍ସଗୋତ୍ରାଣ ସତ୍ୟବ୍ରତ ସତ୍ୟବ୍ରତ ଦେବ ଶ୍ରମାः ବତ୍ସଗୋତ୍ରାଂ ତସ୍ୟ ସଧର୍ମପତ୍ନୀୟାଂ ଚିନ୍ମୟ ଦେବ୍ୟାଂ ତସ୍ୟ ଧର୍ମ ଅର୍ଥ ମୁଖ୍ୟ କାମ ଚତୁର୍ବର୍ଗ ଫଳ ପ୍ରାପ୍ତି ପୂର୍ବକ ଚନ୍ଦ୍ର ଉପାସନା ଚନ୍ଦ୍ର ଉପାସନା କର୍ମାରମ୍ଭ ବ୍ରାହ୍ମଣାୟ ଅନ୍ନ ବସ୍ତ୍ର। ହଁ, ହେଲା, ଚଳିବ। ତାପରେ ରଖିବ, ହେଲା। ଅନ୍ନ ବସ୍ତ୍ର ସଦକ୍ଷିଣାତି ସମ୍ପ୍ରଦତେ। ଓಂ ନମୋ ବ୍ରହ୍ମଣ୍ୟ ଦେବାୟ ଗୋ ବ୍ରାହ୍ମଣ ହିତାୟ ଜଗଦିତାୟ କୃଷ୍ଣାୟ ଗୋବିନ୍ଦାୟ ନମୋ ନମଃ। ବ୍ରାହ୍ମଣାୟ ନାରାୟଣ ସ୍ୱରୂପୀ ମୁପକଳ୍ପୟାମି। ଓಂ ଶ୍ରୀହସ୍ତତି ଲକ୍ଷ୍ମୀଶ୍ଚ ପତ୍ନୀୟା ଅହୋରାତ୍ରି ପାରସ ନକ୍ଷତ୍ରାଣି ରୂପମସ୍ମିन् ନୋପତିଷ୍ଠୁ ନିଶାଣ ମମ ଈଶାନ ସର୍ବଲୋକ ମହିଷ ସୌଭାଗ୍ୟବତୀ ସର୍ବମନମଞ୍ଛା ଫଳସିଦ୍ଧିରସ୍ତୁ। ଦେବତା ବ୍ରାହ୍ମଣ ନିଶ୍ଚଳ ଭକ୍ତିରସ୍ତୁ। ଆୟୁ ଆରୋଗ୍ୟରସ୍ତୁ। ସର୍ବାରିଷ୍ଟ ସିଦ୍ଧିରସ୍ତୁ। ସର୍ବେ ବାନ୍ଧବା କୁଟୁମ୍ବା ସୁଖିନ ଭବସନ୍ତି। ରସ୍ତୁ।